ཡ། 11th ཀླཱས་སི་ཕྲུ་གུ་ཚང་མ་ལ་ཇུ་ལེ། ང་ལ་ང་ཏང་ར་དར་ཕོརཌ་ཨེ་ཊོ་མིག་མོ་ཌེལ་བོ་ 9th ཀླཱས་སི་ནང་ཅོ་ཅོས་ཏེ་ནོག་ཡ། ཏེ་ནང་ང་ཏང་ད་ཌིས་ཀས་ཅོ་ཅེ་ནོག། ཨི་སང་ང་ལ་ངས་ཌལ་ཊོནས་ཨེ་ཊོ་མིག་མོ་ཌེལ་ནང་ཐོམ་སནས་མོ་ཌེལ་བོ་ཀི་ཅེ་བུ་ན་ཏང་སྟུག་མ་ག་ཌིས་ཀས་མ་ཅོ་ཡོད་ཅེ་ཟེར་ན་ཨིཊས་ཏེ་མ་ལ་མོ་འདུག་ལེ། Very very simple. ཁྱེད་རང་ཅོ་ན་ཡང་ཅེས་འདུག། ད་ང་ཏང་ Rutherford nuclear model of an atom ཡ་ Rutherford's model of an atom ཏེ་བོ་ཉིས་ཆ་ཅོ་ཉན་ཅེས་འདུག་པ། ཏེ་ན་ང་ཏང་ཆུང་ཅིག་ཌིས་ཀས་ཅོ་ཡིན་ཁ་ཅེ་ཡང་པྲོབ་ལེམ་ཡོང་ན། ཁོའི་ཨི་ན་ཅི་ཅོས་ཏེ་ཡོད་ཀྱག། ར་དར་ཕོརཌ་སི་ཀེ་ཊརིང་ཨེགས་པེ་རི་མེནཊ་ཅིག་ཅོས་ཀྱག། ཀ་བོའི་ནང་ཁོའི་ཨལ་ཕ་རེས་སི་ལིཊ་ཅིག་བེང་ཆུང་ཅིག་ཡང་ནི་བིང་བཅུག་སྟེ་ཐིན་གོལཌ་ཕོའིལ་ལི་ཀ་ཏང་ན་པོ་ཅི་ཆ་རུག། རེས་གུན་མང་ཆེ་བོ་ད་ཁ་ཏང་པཱས་ཆ་རུག། ཁ་ཅིག་ཁ་ཅིག་ཨིན་ན་ཨེང་གལ་ཆུང་ཆུང་ནེ་ཀ་སི་ཀེ་ཊར་ཆ་རུག། ཡང་ཏེའང་ནེ་མ་ཉུང་ཅིག་ཨིན་ན་ལམ་ནེ་ལོག་སྟེ་ཡོང་འདུག། ཨིན་བོ་ནེ་ལོག་སྟེ་ཡོང་འདུག་ཟེར་ཁན་ཅིག་ཙིག་ཙིག་ཨི་ཟུག་ཡོང་ང་ཀྱག། ད་ཏེའོ་ཅི་སོང་སྟེ་ནོག། ཨལ་ཕ་རེས་རིགས་འོ་ཟུག་ཤེས་ང་ཏང་ཐིན་གོལཌ་ཕོའིལ་ཅིག་ཀ་པཱས་ཆ་བཅུག་ག་ན་པོ་མང་ཆེ་རེས་པོ་ཁ་ཏང་པཱས་སོང་། ཁ་ཅིག་ཁ་ཅིག་སི་ཀེ་ཊར་ཆ་རུག། ཡང་ཁ་ཅིག་ཁ་ཅིག་ཏེ་ན་ལམ་ནེ་ལོག་སྟེ་ཡོང་འདུག། ཡ་རི་ཀོའིལ་བེག་ཅོ་རུག། ཅི་ཅོས་ཏེ་ནོག། ཏེ་གུན་ང་ཏང་ཌིས་ཀས་ཅོ་ཅེ་ནོག། ཁོའི་ཨོབ་ཛར་ཝེ་ཤནས་གུན་ལ་ལྟ་ན་དག་ས་ཏེ་ན་ཟེར་ཏེ་མང་ཆེ་རེས་གུན་ཁ་ཏང་བིང་སྟེ་ཆ་རུག། ཁ་ཅིག་ཁ་ཅིག་ཨ་བ་ཨེང་གལ་ཉུང་ཉུང་ནེ་ཀ་ཌིཕ་ལེག་ཤན་ཆ་རུག། ཡང་ཁ་ཅིག་ཁ་ཅིག་ཏེ་ན་ལམ་ནེ་ལོག་སྟེ་ཡང་ཡོང་འདུག། འགྲིག་ཙམ་འགྲིག་ཙམ་རི་ཀོའིལ་བེག་ཅོ་རུག། ད་ཏེ་ཚང་མ་ང་ཏང་ཁོའི་ཨོབ་ཛར་ཝེ་ཤན་གསུམ་བཏང་སྟེ་ནོག་ལེ། འོ་ཏེའོ་ངས་ཨི་ཀ་བྲིས་ཏེ་ཟུག་ཅོས་ཏེ། ཏེ་ནེ་ཁོའི་ཨི་ཨོབ་ཛར་ཝེ་ཤནས་གུན་ནི་ཨེགས་པི་ལེ་ནེ་ཤན་བོ་ཀ་ཟུག་བཏང་ཀྱག་ཟེར་ན་ཅི་ཟེར་ན་ཇེ་སེ་ཁོའི་ཕརསཊ་ཨོབ་ཛར་ཝེ་ཤན་བོ་འདུག། Most of the rays goes undeflected. ཅི་སོང་སྟེ་ནོག་ཟེར་པ་སང་ཁོའི་ཟེར་ཀྱག་གི་མང་ཆེ་ཨེ་ཊམ་ཅིག་ཨིན་ན་ད་ཨིན་ན་ཁོའི་ཐིན་གོལཌ་ཕོའིལ་ནན་ཏེ་མི་རུ་བ། ཐིན་གོལཌ་ཕོའིལ་ཌེན་སི་ཊི་ཨ་ལྟས་ཏེ་ནན་ཏེ་ནོག་ཨེ། པ་ཏེ་ཁོའི་ལེཌ་ཕོའིལ་ཡང་ནན་ཏེ་ཡོད་ཀྱག། ལེཌ་ཁོའང་ཌེན་སི་ཊི་རྒྱལ་ལ་ནོག། ཨེ་ཊམ་གུན་ཙག་ཙག་ཡོད་ཀྱག། ཏེ་ནེ་ང་ཏང་པ་ཏ་ཆ་ཅེ་ནོག། ཨེ་ཊམ་ཅིག་གི་སྐོར་ལ་ཁོའི་སི་ཊྲག་ཅར་བོ་བཏང་ཅེས་ཟེར་ན་ཏེ་ཕི་ཡ་པ་ཏ་ཆ་ནོག་ཟེར་ཏེ་ཁོའི་གོལཌ་ཡ་ལེཌ་ཙོགས་སི་ཁོའི་འོ་ཏེ་ཙོགས་ཨེ་ལི་མེནཊ་རིགས་ནན་ཏེ་ཡོད་ཀྱག། འོ་ཏེ་ཙོགས་མེ་ཊལ་ལི་ཕོའིལ་རིགས་ནན་ཏེ་ཡོད་ཀྱག། ད་ཁོའི་ཐིན་གོལཌ་ཕོའིལ་ལི་ཀ་ཏང་ན་པོ་ཅི་ཆ་ཀྱག། མང་ཆེ་རེས་གུན་ཁ་ཏང་བིང་འདུག། ཅི་ཟེར་ན་ཨེ་ཊམ་ཨིན་ན་མང་ཆེ་ཇ་ག་བོ་སྤེས་པོ་ཁ་ལི་ཡོང་ཐིག་འདུག་ཟེར་ཀྱག། ཏེ་ནེ་ some rays got deflected through small angle. ཁ་ཅིག་ཁ་ཅིག་ཌིཕ་ལེཀ་ཆ་རུག་སི་མོལ་ཨེང་གལ་ལི་ཀ། ཅི་ཟེར་ན་ཨི་ནི་ཨལ་ཕ་རེས་ཡོང་ང་ན་པོ་ཨལ་ཕ་པོ་ཟི་ཊིབ་རེས་ཨིན་ནོག། ཨལ་ཕ་རེས་ཨི་ཚང་མ་ཨལ་ཕ་རེས་པཱས་ཅོས་ནོག། ཨལ་ཕ་རེས་ཡོང་ང་ན་པོ་པོ་ཟི་ཊིབ་ཨི་དུན་ཅིག་ཡ་པོ་ཟི་ཊིབ་པོ་ཇ་ག་ཆུང་ཅིག་ན་འདུག། བ་ཀི་ཨེ་ཊམ་བོ་ཁ་ལི་ཡོངས་ཏེ་ཨིན་ཅེ་འདུག་ཟེར་ཀྱག་ཁོའི། ད་ཁ་ལི་ཡོངས་པ་སང་མང་ཆེ་པོ་རེས་ཁ་ཏང་བིང་སྟེ་སོང་། ཏེ་ནེ་སི་མོལ་ཨེང་གལ་ལི་ཀ་ཅི་ཌིཕ་ལེཀ་ཆ་ཀྱག་ཅི་ཟེར་ན་པོ་ཟི་ཊིབ་ཨི་ཐ་ཏོ་ཐ་མ་རི་ཡ་ཐུག་ཆ་ན་ཏེ་ནེ་ཏེའོ་པོ་ཟི་ཊིབ་ནང་པོ་ཟི་ཊིབ་ཙིག་ཡང་རི་པེལ་ཨི་ཆ་དར་ཅོ་ཅེ་ནོག། ཏེ་ཕི་ཡ་ཁོ་ཌིཕ་ལེཀ་ཆ་རུག་ཟེར་ཏེ་ནོག། ད་མ་ཉུང་རེས་ཤིག་ཁོ་རི་ཀོའིལ་བེག་ཅོ་རུག། ཅི་ཅོས་ཏེ་ནོག་ཟེར་ན་མ་ཉུང་རེས་ཤིག་ཌའི་རེཀ་ཀོ་ལི་ཞན་ཆ་ན་པོ་ནིའུ་ཀི་ལི་ཡས་ན་པོ་ཌའི་རེཀ་ཀོ་ལི་ཞན་སོང་སྟང་ན་ཅི་ཟེར་ན་ནིའུ་ཀི་ལི་ཡས་པོ་ཇ་ག་ཆུང་ཆུང་རིགས་ཀ་མ་ནེ་ཡོད་མེད་ཀྱག། ཏེ་ཕི་ཡ་ཀོ་ལི་ཞན་ཆ་ཅེས་སི་ཅན་སི་ཉུང་ཡོད་ཀྱག། ཌའི་རེཀ་ཀོ་ལི་ཞན། ཏེ་ནང་ཌའི་རེཀ་ཀོ་ལི་ཞན་ཆ་ན་ཏེ་ནེ་ཏེ་གུན་རི་ཀོའིལ་བེག་ཅོ་ཀྱག་ཟེར་ཏེ་ཁོའི་འོ་ཟུག་ཤིག་ཨེགས་པི་ལེ་ནེ་ཤན་བཏང་ཤིག་ཁོ་རང་ཨོབ་ཛར་ཝེ་ཤན་གུན་ལ། ཏེ་ན་ཨེགས་པི་ལེ་ནེ་ཤན་གུན་ནི་བེ་སིས་སི་ཀ་ཁོའི་ཀོན་ཀླུ་ཞན་བཏང་སྟེ་ནོག་གི་པོ་ཟི་ཊིབ་ཅརཇ་པོ་མ་ཇ་ག་ཆུང་ཅིག་ནང་ཅེ་ཡོངས་ཏེ་ཨིན་ཅེས་འདུག། ཡང་མང་ཆེ་ཨེ་ཊམ་ཨིན་ན་སྤེས་ཁ་ལི་ཡ་ཡོང་འདུག། ཏེ་ཏེ་ཇ་ག་ཆུང་པོ་ཀ་བོའི་ནང་པོ་ཟི་ཊིབ་ཡོད་ཏེ་བ་ཁོའི་ནིའུ་ཀི་ལི་ཡས་ཟེར་ཏེ་མིང་བཏགས་ཀྱག་ར་དར་ཕོརཌ། ཧ་གོ་ལེ། ཏོ་མཱས་ཨོཕ་ཨེན་ཨེ་ཊམ་པོ་སུའི་བཞག་སྟེ་ཡོང་འདུག་ཟེར་པ་ནིའུ་ཀི་ལི་ཡས་པོའི་བཞག་སྟེ་ཡོང་འདུག་ཟེར་ཀྱག། ནིའུ་ཀི་ལི་ཡས་པོའི་ནང་ད་ཅི་ཡོད་ནང་ཏེ་བོ་མཱས་པོ་ནིའུ་ཀི་ལི་ཡས་སི་བཞག་སྟེ་ཡོང་ང་ནོག་ཟེར་ཁན་པོ་ར་དར་ཕོརཌ་བཏང་སྟེ་ནོག། སྟིང་མ་སྤེ་ར་བོ་བཏང་སྟེ་ཁོའི་ནིའུ་ཀི་ལི་ཡས་འོ་ཏེ་ནིའུ་ཀི་ལི་ཡས་ཟེར་ཁན་ཅིག་ཡོད་པིན། ཏེ་ནིའུ་ཀི་ལི་ཡས་པོའི་ནང་ཨི་ལེག་ཊོན་གུན་ཐ་ཏོ་ཐ་མ་ཚང་མའི་སར་ཀུ་ལར་པཱཐ་རིགས་ཨིན་ན་འཁོར་འདུག། ཏེ་སར་ཀུ་ལར་པཱཐ་གུན་ལ་ཁོའི་ཨོར་བིཊ་ཟེར་ཏེ་མིང་བཏགས་ཀྱག། ཉམ་པོ་ཐརཌ་ཁོའི་ཀོན་ཀླུ་ཞན་བཏང་སྟེ་ཡོད་ཀྱག་གི་ཨི་ལེག་ཊོན་ཅིག་ནང་ནིའུ་ཀི་ལི་ཡས་ཉིས་ཀའི་བར་ལ་ electrostatic force of attraction ཡོད་ཅེས་པོའི་བཞག་སྟེ་ཁོང་གཅིག་ནང་གཅིག་གི་ཀོན་ཊེཀ་ཏེ་ན་གཅིག་ནང་གཅིག་འོ་ཟུག་འདུག་སྟེ་ནོག་ཟེར་ཏེ་ནོག། ཁོང་ཨི་ལེག་ཊོན་པོ་ནིའུ་ཀི་ལི་ཡས་སི་དུན་ལ། ཅི་ཟེར་ན་ནིའུ་ཀི་ལི་ཡས་སི་ཀ་པོ་ཟི་ཊིབ་ཅརཇ་ཨི་ལེག་ཊོན་ནི་ཀ་ནེ་གེ་ཊིབ་ཅརཇ་ཡོང་འདུག། ཏེ་ཕི་ཡ་ electrostatic force of attraction འདུག། Electrostatic force of attraction ཟེར་ན་པོ་ཟི་ཊིབ་ནང་ནེ་གེ་ཊིབ་ཅརཇ་ནང་ཨ་ཊ੍ރེག་ཤན་ལ་ཟེར་ནོག། འོ་ཟུག་རིག་འདུག། ཏེ་ཟུག་ཁོའི་ཟུག་ཤིག་བཏང་སྟེ་ཡོད་ཀྱག། ཀོན་ཀླུ་ཞན་བོ་ཡུ་བཏང་སྟེ་ནོག་ལེ། ད་ཁོའི་ཨེ་ཊམ་མི་སྐོར་ལ་ཁོའི་ཀོན་ཀླུ་ཞན་དང་པོ་ཟི་ཊིབ་པོ་ཇ་ག་ཆུང་ཅིག་ན་ཡོང་འདུག། ཨི་ལེག་ཊོན་གུན་ཨོར་བིཊ་ན་འཁོར་འདུག། Then mass of the atom is due to nucleus, nucleus བཞག་སྟེ་མཱས་ཡོང་འདུག་ཟེར་ཀྱག། ཨིན་ནའང་ཁོའི་ནང་ཌོ་བེག་རིག་ཡོང་ཀྱག། ཅི་ཌྲོ་བེག་ཡོང་སྐྱག་ཟེར་ན་གོ་མའི་ཌྲོ་བེག་པོ་ང་ཏང་ཆུང་རིག་འདུག། དེའོ་ང་ཏང་ལྟ་ན། Nothing about electronic structure of atom. ཨི་ལེག་ཊྲོན་གུན་ཡ་འོ་དེ་ཨེ་ཊམ་མི་ནང་ཀ་ཟུག་ཀ་ཟུག་ཤེ་ཨོར་བིཊ་ནང་ཀ་ཀ་ཤེ་བོར་ཏེ་འདུག། ཇེ་སེ་དག་ས་ང་ཏང་ཟེར་ནོག་གི་གོ་མའི་ཨོར་བིཊ་ཏེ་ནང་2་ཡོད་དོ། ད་དག་ས་ད་ང་ཏང་ཨོར་བི་ཊལ་ལི་ཀོན་སེབ་ཊ་ཡོང་ང་ནོག་པ། ད་ཁྱེད་10th་ཀ་ལཱས་ཚུགས་པ་ཟེར་ནོག་གོ་མའི་ཨོར་བིཊ་པེ་ནང་2་ཡོང་འདུག། དེ་ནི་དེ་སྟིང་མ་ཤེལ་པེ་ནང་8་ཡོང་འདུག་ཟེར་མེད་ད། འོ་དེ་ཟུག་ཤིག་ཁོས་མ་ནི་ཟེར་མ་ཟེར་ཀྱག། འོ་ཡོང་འདུག། དེ་ཨོར་བིཊ་ཟེར་མཁན་རེ་ན་ཨི་ལེག་ཊྲོན་ཞིག་ཡོང་འདུག་ཟེར་མཁན་ཅིག་ཟེར་ཏེ་ཡོད་ཀྱག། དེ་ཕི་ཡ་ཁོ་དེའང་ཌྲོ་བེག་ཅིག་ཡིན་ནོག། མཉམ་པོ་མེན་ཌྲོ་བེག་པོ་ནོག་ལེ། ཨི་ལེག་ཊྲོན་པོ་ཨི་ཀ་ནེ་མུབ་ཅོ་ན། མུབ་ཅོ་ན་ཁོའི་ཌའི་རེག་ཤན་ཅེན་ཇ་ཆ་མི་རུག། ཨི་ལེག་ཊྲོན་མུབ་ཅོ་ན་པོ་ཌའི་རེག་ཤན་ཅེན་ཇ་ཆ་རུག། ཌའི་རེག་ཤན་ཅེན་ཇ་ཆ་ན་ཝེ་ལོ་སི་ཊི་ཡང་ཅེན་ཇ་ཆ་ནོག། ཝེ་ལོ་སི་ཊི་ཅེན་ཇ་ཆ་ན་ཨེག་སེ་ལེ་རེ་ཤན་ཡང་ཅེན་ཇ་ཆ་ནོག། ད་གལ་ཏེ་སྐབས་ཐོ་ཨེག་སེ་ལེ་རེ་ཤན་ཅེན་ཇ་ཆ་ན་དེ་མེག་སི་ཝེལ་ལི་ཅི་ཟེར་ཏེ་ཡོད་ཀྱག་ཡ། མེག་སི་ཝེལ་ལི་ཟེར་ཏེ་ཡོད་ཀྱག། ཅརཇ་པར་ཊི་ཀལ་ཅིག་ཀའོ་ཨེག་སེ་ལེ་རེ་ཊེཌ་མོ་ཤན་ནི་ནང་ཡོང་ང་ན་ཁོའི་ཨེ་ནར་ཇི་ལུས་ཅོ་རུག་ཟེར་ནོག། ཨེ་ནར་ཇི་ཕི་ལོག་ལུས་ཅོ་རུག། ཨི་ལེག་ཊྲོ་མེག་ནེ་ཊིག་རེ་ཌི་ཡེ་ཤན་ཟེར་ཕོརམ་མི་ནང་ཁོའི་ཨེ་ནར་ཇི་ལུས་ཅོ་རུག་ཟེར་ནོག། གལ་ཏེ་སྐབས་ཐོ་ཨི་ཨི་ལེག་ཊྲོན་ནི་ཨེ་ནར་ཇི་ལུས་ཆ་ན་ཁོའི་ཨོར་བིཊ་པོ་ཆུང་ངུན་ཆུང་ངུན་ཆུང་ངུན་ཆེན་ཆ་ནོག། ཁོ་མུབ་ཅོ་ཨིན་འདུག་ཨ་ཐི་ཨི་ལེག་ཊྲོན་དེ་ནི་ཁོའི་ཨེ་ནར་ཇི་ལུས་ཅོ་ཨིན་ཆ་གོས། ཨེ་ནར་ཇི་ལུས་ཅོ་ཨིན་ཆ་ན་ཁོའི་ཨོར་བིཊ་ཆུང་ངུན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 ་ཆེན་ཆ་རུག་པ་ཅིག་ནི་ཨལ་ཊི་མེཊ་ལི་ནེ་གེ་ཊིབ་པོ་པོ་ཟི་ཊིབ་བི་དུན་ལ་ལེབ་ཅེ་ནོག། And the atom ཁོའི་ཀ་ཟུག་ཀོན་སེབ་ཅིག་དང་ཨི་ལེག་ཊྲོན་པོ་ཨོར་བིཊ་ནང་འདུག་འདུག་ཟེར་མཁན་པོ་མ་ལུས་པ་དེ་ནི་ཟུག་ཤིག་ཡིན་ན། དེ་ཁོའི་ཌྲོ་བེག་ཅིག་ཡིན་ནོག་ཟེར་ཏེ་ནོག། འོ་དེ་ངས་ཨི་ཀ་བྲིས་ཏེ་ཡོད། འོ་ཟུག་ཤིག་ཁོའི་ཌྲོ་བེག་ཡིན་ནོག་ཟེར་ཏེ་ནོག། ཨི་ལེག་ཊྲོན་པོ་གལ་ཏེ་སྐབས་ཐོ་ཨི་ལེག་ཊྲོན་པོ་ཨེག་སེ་ལེ་རེ་ཊེཌ་མོ་ཤན་ནི་ནང་ཡོད་ན་ཁོའི་ཨེ་ནར་ཇི་ལུས་ཅོ་རུག། ཨེ་ནར་ཇི་ལུས་ཅོ་ན་ཨོར་བིཊ་ཆུང་ངུན་ཆུང་ངུན་ཆ་ནོག། ཨོར་བིཊ་ཆུང་ངུན་ཆུང་ངུན་ཆེན་ཆ་ན་ཨལ་ཊི་མེཊ་ལི་དེ་པོ་ཟི་ཊིབ་པོ་ཨི་ལེག་ཊྲོན་པོ་ན་པོ་ཐུག་ཅེ་ནོག་པ། དེ་ནི་ར་దར་ཕོརཌ་ཨི་ཟེར་མཁན་ནི་མོ་ཌེལ་པོ་ཟུག་ཤིག་སྟན་པོ་ཞིག་ལུས་ཤེས་མ་ནོག་ཟེར་ཀྱག། དེ་ཕི་ཡ་ཨི་བོའང་ཁོའི་ཌྲོ་བེག་ཡིན་ནོག་ལེ། དེ་ནས་ར་དར་ཕོརཌ་ཨིན་ན་ད་ཌྲོ་བེག་ཡོད་ན་དེ་ནས་ང་ཏང་བོ་ཧར་མོ་ཌེལ་ཡོང་མེད་ད། བོ་ཧར་མོ་ཌེལ་ད་ང་ཏང་སི་ཊཱར་ཅོས་སང་ང་ལ་ང་ཏང་ཡང་ཊརམ་སི་ཆུང་ཆུང་ཁ་ཅིག་དེ་ན་བུག་གི་ན་ཏང་སྟུག་དེ་གུན་ང་ཏང་ཆུང་ཆུང་ཅོས་ཏེ་ཌིས་ཀས་ཅོ་ན། ཇེ་སེ་ཀི་ཕོར་ཨེག་ཛམ་པལ་ཊརམ་ཅིག་ཅིག་འདུག་ཨེ་ཊོ་མིག་ནམ་བར། ཨེ་ཊོ་མིག་ནམ་བར་ཟེཌ་ནམ་པོ་རི་པི་རི་ཛེནཊ་ཅོ་ནོག། ཅི་ནོག་ཨེ་ཊོ་མིག་ནམ་བར་ཟེར་ན་ཨེ་ཊོ་མིག་ནམ་བར་བོ་ཨེ་ལི་མེནཊ་ཅིག་ཨིན་ན་ཨེ་ཊམ་ཅིག་ཨིན་ན་ནམ་བར་ཨོཕ་པྲོ་ཊོན་ཙམ་ཞིག་ཡོད་ཡ་ནམ་བར་ཨོཕ་ཨི་ལེག་ཊྲོན་ཙམ་ཞིག་ཡོད་དེ་ནང་འདྲ་འདྲ་ཡོང་འདུག་ཟེར་ཏེ། དེ་སྟིང་ནེ་ཁོ་ནེ་ཏང་སྟུག་ཨེ་ཊོ་མིག་མཱས་ཡ་མཱས་ནམ་བར། དེའོ་ང་ཏང་ཀ་ཟུག་ཀལ་ཀུ་ལེཊ་ཅོ་ཉན་ན་ནོག་ཟེར་ན་ཀའོ་ཨེ་ནམ་པོ་རི་པི་རི་ཛེནཊ་ཅོ་རུག་དེའོ་ཀལ་ཀུ་ལེཊ་ཅོ་ཅེས་པའི་ཕོར་མུ་ལ་འདུག number of protons plus number of neutrons ཏང་ཅེས། དེའོ་ཅོ་ན་ང་ཏང་ཨེ་ཊོ་མིག་མཱས་ཕིང་ན་ཨེ་ཊོ་མིག་ནམ་བར་རེ་ཌབ་བལ་ཅོ་ཟེར་མི་རོ། མང་ཆད་པོ་པར་ཡང་ང་ཏང་ཐེ་བང་འདུག་དེའོ་ནིའུ་ཊྲོན་ནི་བཞག་སྟེ་ཡོང་སྟེ་ནོག། ད་འོ་དེའོ་ཌབ་བལ་ཅེས་ཅོས་ཏེ་ཡོང་ཅེས་ཟེར་ན་जितना प्रोटॉन होगा उतना लगभग न्यूट्रॉन भी उतना ही होता है, मगर ཨེ་ལི་མེནཊ་ཁ་ཅིག་ཨིན་ན་མང་རིག་ཡོང་བ་ཀྱག། དེ་ཕི་ཡ་ང་ཏང་ཨེ་ཊོ་མིག་མཱས་པོ་ཀ་ཟུག་ཕིང་འདུག་ཟེར་ན་number of protons plus number of neutrons. དེ་སྟིང་ནེ་ང་ཏང་ཡང་ཊརམ་ཅིག་འདུག་ལེ་ཨའི་སོ་ཊོབ། ཨའི་སོ་ཊོབ་ཅི་ཟེར་ནོག་ཟེར་ན་ཨེ་ལི་མེནཊས་ཀ་གུན་ནི་ཨེ་ཊོ་མིག་ནམ་བར་སེམ་ཡོང་ངད་མ་གར་ཨེ་ཊོ་མིག་མཱས་ཡ་མཱས་ནམ་བར་ཌིཕ་རེནཊ་ཡོང་ངད། དེ་གུན་ལ་ང་ཏང་ཨའི་སོ་ཊོབ་ཟེར་ནོག། जैसे कि कार्बन 6 12, कार्बन 6 13, कार्बन 6 14, हमेशा एटॉमिक नंबर ཨི་ཀ་བྲིའ་ནོག། མཱས་ནམ་བར་ཡ་ཨེ་ཊོ་མིག་མཱས་ཨི་ཀ་བྲིའ་ནོག། ཨེ་ལི་མེནཊ་ཅིག་ཡོད་ན་ཕོར་ཨེག་ཛམ་པལ་ངེ་ལ་ཨེགས་ཟེར་མཁན་ཅིག་ཁོའི་ཨེ་ཊོ་མིག་ནམ་བར་ཟེཌ་པོ་ཨི་ཀ་ཧ་མེ་ཤ་མཱས་ནམ་བར་ཧ་མེ་ཤ་ཨི་ཀ་བྲི་ཅེས། Is it fine? ཏོ་ཨེ་ཊོ་མིག་ནམ་བར་ཁོང་ཚང་ཀའི་ཀར་བོན་ནི་6་མ་གར་མཱས་ནམ་བར་བོ་ཌིཕ་རེནཊ་འདུག 12 13 14། མི་རུ། དེ་ཕི་ཡ་ཁོང་ཨའི་སོ་ཊོབ་ཨིན་ནོག། ཇེ་སེ་ང་ཏང་ཧའི་ཌྲོ་ཇན་ལའང་ཡོད་ཀྱག་པ། ཧའི་ཌྲོ་ཇན་ལའང་ཨའི་སོ་ཊོབ་གསུམ་ཡོད་ཀྱག། ཧའི་ཌྲོ་ཇན་ཁོ་རང་ནོག་ཨེཆ་ཌིའུ་ཊེ་རི་ཡམ་ཊྲི་ཊི་ཡམ་ཟེར་ཏེ་གསུམ་ཡོད་མི་རུ། ཊྲི་ཊི་ཡམ་བོ་རེ་ཌི་ཡོ་ཨེག་ཊིབ་ཨིན་ནེ་ཅར་ཡོད་ནོག། ཧའི་ཌྲོ་ཇན་ཁོ་རང་པྲོ་ཊི་ཡམ་ཨང་ཟེར་ནོག་ཨེ། དེའང་ཨི་ཏུ་བོར། ཏོ་ཁོའི་ནང་ཨའི་སོ་ཊོབ་གསུམ་ཡོད་ཀྱག། དེ་སྟིང་ནེ་ང་ཏང་འདུག་ལེ་ཨའི་སོ་བར་སི། ཨའི་སོ་བར་སི་ཟེར་ན་ཨེ་ཊོ་མིག་ནམ་བར་བོ་ཌིཕ་རེནཊ་མ་གར་མཱས་པོ་སེམ་ཡོང་མཁན་ཅིག་འོ་ཏུག་ཤིག་ཡོད་ཀྱག། ཨེ་ཊོ་མིག་ནམ་བར་བོ་ཌིཕ་རེནཊ་མ་གར་མཱས་པོ་སེམ། ཨར་གོན་ཨེ་ཊོ་མིག་ནམ་བར་18། ཀལ་ཤི་ཡམ་ཨེ་ཊོ་མིག་ནམ་བར་20། མ་གར་ཁོང་གཉིས་ཀའི་མཱས་པོ་40་སེམ་ཡོང་འདུག་ཟེར་ཏེ་ནོག། དེ་ཕི་ཡ་ཁོང་ཀ་ཨའི་སོ་བར་རེ་ནོག། ད་དེ་ནེ་ང་ཏང་བོ་ཧར་མོ་ཌེལ་སི་ཊཱར་ཅོ་ཅེ་ནོག། ད་བོ་ཧར་མོ་ཌེལ་ལ་ཡང་ཌེ་ཝེ་ལོབ་མེནཊ་ཐོབ་ཀྱག། ཁོའི་མོ་ཌེལ་པེ་ན་ཡར་རྒྱས་ཡོང་བཅུག་ཅེས་སི་ཕི་ཡ་हाथ बहुत बड़ा था। ང་ཏང་ཕེ་ནོ་མེ་ན་ཨིམ་པོར་ཊེནཊ་གཉིས་སི་ཀའོ་ཨིན་ནོག། Dual nature of electromagnetic radiation, and number two, experiments on atomic spectra. ཨི་གཉིས་ཀོ་ཅི་ནོག་ད་ང་ཏང་དེའོ་ཌིས་ཀས་ཅོ་ཅེ་ནོག། ད་གོ་མ་ང་ཏང་ཨི་ཌུਅལ་ནེ་ཅར་བོ་ཌིས་ཀས་ཅོས་ཏང་། ཌུਅལ་ནེ་ཅར་ཨིན་ན་dual nature of electromagnetic radiation མ་ཏལབ་ཨི་ལེག་ཊྲོ་མེག་ནེ་ཊིག་རེ་ཌི་ཨེ་ཤན་གུན་ནི་ནེ་ཅར་བོ་ཌ་བལ་ཡོང་དུག། ག་ཟུག་ཌ་བལ་ཡོང་དུག་ཟེར་ན། Electromagnetic radiation, they travel in the form of waves, wave nature, and those waves are made up of ང་ཏང་ཟེར་ཉན་ཅེ་ནོག་དེ་པར་ཊི་ཀལ་ནང་པོ་གྲུབ་སྟེ་དུག། དེ་ཝེབ་གུན་དེ་ཕི་ཡ་པར་ཊི་ཀལ་ནེ་ཅར་བཏང་སྟེ་ནོག། ང་ཏང་ཇེ་སེ་སན་ལའིཊ་ང་ཏང་ཚག་པ་ཡོང་མི་རུ་བ། དེ་ང་ཏང་ཡི་ས་མ་ཌོ་ཀི་སན་ནེ་ང་ཏང་ཚག་པ་ཁ་ཏང་ཡོང་དུག། མ་གར་ཡོང་མ་ནོག། ཁོ་ཝེབ་བི་ཕོརམ་མི་ནང་ཡོང་ནོག། ཝེབ་བི་ཕོརམ་མི་ནང་ཡོང་ནོག། སན་ནི་རེས་གུན་ཝེབ་བི་ཕོརམ་མི་ནང་ཡོང་ནོག། ཡང་ཉམ་པོ་ཉམ་པོ་དེ་ཝེབས་གུན་པར་ཊི་ཀལ་ཆུང་ཆུང་ཆུང་ཉམ་པོ་གྲུབ་སྟེ་ཡོད་ཀྱག། ཀ་གུན་ལ་ང་ཏང་ཀོན་ཊམ་ཟེར་ཏེ་མིང་བཏང་སྟེ་ནོག། དེ་ནེ་ཝེབ་བི་སྐོར་ལ་ཁྱེད་ནའིན་ཐ་ཀ་ལཱས་ནང་སིལ་ལད་པིན། ཡོ་ག་ཨི་ཟུའི་ང་ཏང་ཡོ་ག་ཨི་ཝེབ་པ་ང་ཏང་ཊྲཕ་ཏ་ག་ཏེ་བ་ཀྲེསྟ། དེ་ནེ་ཡོ་ཝེབ་ཕོརམ་ཅིག་བཏང་སྟེ་ནོག། ཡང་དེ་ཝེབས་གུན་པར་ཊི་ཀལ་ནང་པོ་གྲུབ་སྟེ་དུག་ཟེར་པ་དེ་ཕི་ཡ dual nature of electromagnetic radiation ཟེར་ཏེ་ནོག། ད་ཨི་ཌུਅལ་ནེ་ཅར་ཨིན་ན་ང་ཏང་ཝེབ་ནེ་ཅར་བོ་ང་ལ་ཌིས་ཀས་ཅོ་ཨིན་ཡ། ཝེབ་ཅིག་ཝེབ་ནེ་ཅར་ཡོད་ན་ཝེབ་བི་པྲོ་པར་ཊིས་གུན་ཅི་ཡོད་ཀྱག། ཁོའི་ཕི་ཅརས་གུན་ཏེའོ་ང་ཏང་ལྟ་ན་ནམ་བར་ཝན་བོ་ང་ཏང་ཝེབ་ལེནཐ་དུག། ཝེབ་ཅིག་ག་ཟུག་པ་ཏ་ཅོ་ནོག། ཝེབ་ལེནཐ་དེ་ཀ་ནེ་ཀའོ་ང་ཏང་ལེམ་ཌ་ཉམ་པོ་རི་པི་རི་ཛེནཊ་ཅོ། དེ་ལེམ་ཌ་བོ་ཅི་ཨིན་པིན་ཡ་ཝེབ་ལེནཐ་ཅི་ཨིན་པིན། ཀྲེསྟ་ཉིས་ཡ་ཊྲཕ་ཉིས་དུན་དུན་ལ་ཡོད་ཁན་ནི་ཀྲེསྟ་ཉིས་ཡ་དུན་དུན་ལ་ཡོད་ཁན་ནི་ཊྲཕ་ཉིས་སི་དེ་ཌིས་ཊེནས་པོ་ང་ཏང་ཅི་ཟེར་པིན་ཝེབ་ལེནཐ། ཁོའི་ཨེས་ཨའི་ཡུ་ནིཊ་པོ་ཅི་ནོག། མི་ཊར། དེ་ངའི་ཀ་བཏང་སྟེ་ཡ་ཀྲེསྟ་ཉིས་ཡ་ཊྲཕ་ཉིས་སི་བར་རེ་དེ་ཌིས་ཊེནས་པོ་ང་ཏང་ཝེབ་ལེནཐ་ཟེར་ནོག། ཡུ་སོང་ལེ། ཡུ་ངེ་ཞེ་ནའིན་ཐ་ཀ་ལཱས་ནང་ཅོས་ཏེ་ནོག་པ་ཡ། ཨི་ཚང་མ་དེ་ཕི་ཡ་ལ་མང་ཆ་ཅེ་ནོག། དེ་སྟེང་ནེ་ང་ཏང་ཕི་རི་ཀུ་ཨེན་སི་དུག། ཀའོ་ནིའུ་ཉམ་པོ་རི་པི་རི་ཛེནཊ་ཅོ། དེ་ཕི་རི་ཀུ་ཨེན་སི་ཅི་ནོག་ཟེར་ན་ number of waves traveling in 1 second ཟེར་ནང་དེ་ཡ་ནོག། སེ་ཀེནཌ་ཅིག་ནང་ཙམ་ཞིག་ཝེབ་ཊྲེ་ཝལ་ཅོ་རུག་དེ་བ་ང་ཏང་ཕི་རི་ཀུ་ཨེན་སི་ཟེར་ཨིན། ཕི་རི་ཀུ་ཨེན་སི་བོ་ 1 upon time period བཏང་ནང་དེ་ཡ་ནོག། ཕི་རི་ཀུ་ཨེན་སི་བོ་ 1 upon time period བཏང་ནང་དེ་ཡ་ནོག་ཕོར་མུ་ལ་ཀ། ཨེས་ཨའི་ཡུ་ནིཊ་པོ་ཅི་ནོག་ཟེར་ན་ཕི་རི་ཀུ་ཨེན་སི་ཧར་ཊི་ཛི། གལ་ཏེ་སྐད་དོ་ཨི་ཀ་ནིའུ་ཧར་ཊི་ཛི་ཨིན་ན་ Hz ཧར་ཊི་ཛི་ཨིན་ན་ཊའིམ་ཨེས་ཨའི་ཡུ་ནིཊ་ཅི་ནོག། སེ་ཀེནཌ། 1 upon second. So hertz པོ is equal to second inverse ནང་འདྲ་འདྲ་ནོག། ཨི་ཏུ་བོར་ཡུ་ཡང་དེ་ང་ནིའུ་མེ་རི་ཀལ་སོལ་ཅོ་ཟ་ནེ་ཡང་ཡུ་སོང་ཅན། ཨི་ཝང་ཨི་ཏུ་བོར་ན་འགྲིག་ཏེ་ནོག་ལེ། དེ་སྟེང་ནེ་ང་ཏང་དུག་ལེ་ཝེབ་ནམ་བར། ཝེབ་ནམ་བར་ནིའུ་བར་ལའིན་ཅིག་བཏང་ཅེས་ཨི་སིམ་བལ་བེ་ཀ། དེ་ཏེའོ་ཅི་ནོག་ཟེར་ན་ reciprocal of wavelength. ཝེབ་ལེནཐ་དེ་ཨུལ་ཊ་བོ་ནོག། So nu bar is equal to 1 upon lambda. ཡང་ཁོའི་ཨེས་ཨའི་ཡུ་ནིཊ་པོ་ཅི་གྱུར་ཅེ་ནོག། ལེམ་ཌ་བོ་མི་ཊར་ཨིན་ན་ཨི་བོ་མི་ཊར་ཨིན་ཝརས། Is it fine? དེ་སྟེང་ནེ་ང་ཏང་ཡང་ཨིམ་པོར་ཊེནཊ་རི་ལེ་ཤན་ཅིག་ཡོད་པིན། ང་ལ་ནའིན་ཐ་ཀ་ལཱས་ནང་ཡོད་དེ་ནོག། Relation between nu and lambda. Nu is inversely proportional to lambda. जितना वेवलेंथ ज्यादा होगा उतना फ्रीक्वेंसी कम होगा। उल्टा ཡོང་ནོག་ཟེར་ཏེ་ནོག། དེ་པྲོ་པོར་ཤ་ནེ་ལི་ཊི་སའིན་མེད་ཁན་ཅོ་ཅེས་པེ་ང་ཏང་ཅི་ཡོད་པིན་ཨི་ཀུལ་ཊུ་ནང་ཀོན་སི་ཊེནཊ་ཝེ་ལིའུ་ཅིག། སོ་ཨི་ཀ་ང་ཏང་ཨི་ཟུག་ཅོ་ན་ nu is equal to c 1 upon lambda. ཨི་ཀུལ་ཊུ་ནང་ཀོན་སི་ཊེནཊ་ཝེ་ལིའུ་ཅིག། དེ་ནང་དེ་མལ་ཊི་པ་ལའི་བཏང་ན་c upon lambda གྱུར་ར་མ་ན། དེ་ where c is constant known as speed of light. ཡང་སྤིཌ་ཨོཕ་ལའིཊ་ཏི་ཝེ་ལིའུ་ཨིན་ཞག་པ་ཏ་དོ་ 3 into 10 raised to the power 8 meter per second. ཡོང་མེད་ད། འོ་དེ་ཡོད་ནོག། ད་དག་ས་དེ་ན་ properties of waves ནང་པོ་རགས་ཏེ་ང་ཏང་ཀུ་ཨེས་ཅན་ཅིག་ཡ་ལྟ་ན། Calculate the frequency and wave number of a yellow radiation having wavelength 5000 angstrom ལོ། ཀུ་ཨེས་ཅན་བོ་ཟུག་ཤིག་བཏང་སྟེ་འདུག། ད་ཨེང་སི་ཊོམ་ཟེར་ན་པོ་ཨི་ཏུ་བོ་རེ་མ་གར་ང་ཏང་ཕི་རི་ཀུ་ཨེན་སི་ཨིན་འགྲོ་ཝེབ་ལེནཐ་ཕིང་ཅེས་ཨིན་འགྲོ་དེ་གུན་ནི་ཨེས་ཨའི་ཡུ་ནིཊ་པོ་ཅི་ནོག། མི་ཊར། ཨེང་སི་ཊོམ་མི་ཊར་རེ་ན་ཁྱེར་ཅེས་སི་ཕི་ཡ་ངས་ང་ལ་ཉེ་ཞ་ལབ་སྟེ་ཡོད་པིན། ཨེང་སི་ཊོམ་བོ་མི་ཊར་རེ་ན་ཁྱེར་ལ་ 10 raised to the power minus 10 བོ་པྲི་ཕིགས་ཡུས་ཅོ་ནོག་ཟེར་ཁན་ཅིག། དེ་ཕི་ཡ་ད་ང་ཏང་ཨན་སར་བེ་ན་དེ་ནེ་ང་ཏང་ལྡེ་མོ་ཅོས་ཏེ་ལྟ་ཅེ་ནོག་ད། ཨི་ཨན་སར་བེ་ན་ཅི་ཆ་རུག་ཟེར་ན་ lambda is equal to 5000 angstrom བཏང་སྟེ་མི་རུ་བ། དེ་ཨེང་སི་ཊོམ་བོ་མི་ཊར་རེ་ཁྱེར་ན་ 5000 into 10 raised power minus 10 meter, which is equal to 5 into 10 raised power 3 ཅོ་ནང་དེ་མ་ན་ཡོ། into 10 raised power minus 10 meter, which is equal to 5 into 10 raised power minus 7 meter གྱུར། དེ་ནེ་ང་ཏང་རི་ལེ་ཤན་ཡོད་པིན། We have nu is equal to c upon lambda, which is equal to c བོ་ཡུ་ཏོང་ལེམ་ཌ་བོ་ང་ཏང་ཝེ་ལིའུ་ཏོང་། Nu is equal to 3 upon 5, 3 upon 5 into 10 raised power 8 into 10 raised to power 7, minus 7 བོ་སྟག་ག་ཁྱེར་ན་པོ་པླས་ 7 གྱུར་ར་ནོག། དེ་ནེ་ཡུ་ཨ་པོན་སེ་ཀེནཌ་མི་རུ་བ་ཡ་ནི་སེ་ཀེནཌ་ཨིན་ཝརས་ཨུལ་ཊ་ཅོ་ནོག། མི་ཊར་ནང་མི་ཊར་ཀཊ། So nu is equal to 3 upon 5 into 10 raised power 15, which is equal to 3 upon 5 པོ་སོལ་ཅོ་ན་0.6 into 10 raised to the power 15 second inverse. Second inverse པོ་ཅི་ནང་ཙོགས་ཟེར་ནོག། ཧར་ཙ་ནང་ཙོགས་མ་ན་ཨི་ཀ་ཧར་ཙ་ཏི་ནང་དེ་ཡ་ནོག་ཨེ། ཏེ་ནིའུ་བོ་6 པོའིན་བོ་ཧ་མེ་ཤ་སའིན་ཊི་ཕིག་ནོ་ཊེ་ཤན་ནི་ཨེ་ཀོར་ཌིང་ང་ཏང་ནོན་ཟི་རོ་ཌི་ཇིཊ་ཅིག་སྟེང་པོའིན་ཁྱེར་ཟེར་མི་རོ། ཨི་པོའིན་བོ་ཡོང་ལ་ཅིག་ཤིཕ་ཅོ་ན་ཌི་བའིཌ་བའི་ 10། ཏེ་ཏེའོ་ལྟ་ག་ཁྱེར་ན་མའི་ནས་1 སོང་། ཏེའོ་སོལ་ཅོ་ན་15 བོ་14 གྱུར་འདུག། ཨི་པོའིན་བོ་ཡོང་བ་ཁྱེར་ཅེས་པེ་བཞག་སྟེ་15 བོ་14 གྱུར་འདུག། ཏེའོ་ཁྱེར་ཡ་པ་ཏ་ཆ་འདུག། ཏེ་སྟིང་ནེ་ང་ཏང་ནིའུ་བར་ཕིང་ཅེ་ནོག། Nu bar is equal to 1 upon lambda. Nu bar is equal to ཁོའི་ཝེ་ལིའུ་ཏོང་། ཏེའོ་ཡང་ཏེ་ན་ཙོགས་ལ་སོལ་ཅོས་ཏེ་ནང་2 into 10 raised power 6 meter inverse ཡོངས་ཏེ་ནོག་ཨན་སར་བོ་ལེ། འོ་ཏེ་ཟུག་ཤེས་སོལ་ཅོ་ཅེ་ནོག། ཨིན་ན་ཡང་ནིའུ་མེ་རི་ཀལ་ལྟ་ཅེ་ནོག་ཨེ་ཁི་ཞེ་ཨིན་ན་ཙོགས་ཤིག། ཕི་རི་ཀུན་སི་ཕིང་ཅེས་ཡོད་དོ། ཝེབ་ནམ་བར་ཕིང་ཅེས་ཡོད་དོ། ཝེབ་ལེནཐ་ཕིང་ཅེས་ཡོད་དོ། ཏེ་གུན་ལྟད་མོ་ཅོས་ཏེ་ལྟ་ཅེ་ནོག། ཏེ་ནེ་ང་ཏང་ནེགསྚ་ཀ་ལཱས་པེ་ན་ད་ང་ཏང་ཨི་ཟུག་པོ་ཌིས་ཀ་ཤན་ཅེ་ལོ། པར་ཊི་ཀལ་ནེ་ཅར་བོ། ཌུ་ཨལ་ནེ་ཅར་ཨིན་ན་གོ་མ་ཝེབ་ནེ་ཅར་ཅོས་ཏེ་ནོག། ཁོའི་པྲོ་པར་ཊིས་གུན་ཨི་ཟུག་རི་ཡོང་འདུག། ད་ང་ཏང་སྟིང་མ་ང་ཏང་པར་ཊི་ཀལ་ནེ་ཅར་བོ་ཅོ་ཅེ་ནོག། ཡ་ཇུ་ལེ། ཨིན་ན་མ་ནེ་དེ་རིང་ཀ་ལཱས་ན་མེད།